ତ ଗୁରୁ ପତ୍ନୀ ହରଣ କିଏ କରିଥିଲା ବୋଲି ଆଜ୍ଞା ପଚାରିଲେ। ତାପରେ ଇନେ ଲେଖିଛନ୍ତି ଯେ ବ୍ରହ୍ମ ହତ୍ୟା ଦୋଷ କିଏ କରିଥିଲେ? ହଁ। ବ୍ରହ୍ମ ହତ୍ୟା ଦୋଷ କିଏ କରିଥିଲେ ଜାଣିଛ? କିଏ କରିଥିଲେ ଗୋ? ହେ ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ଆହି ରାମାୟଣ ରସ କଥା କର ଏ ଶ୍ରବଣ। ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ରାମାୟଣ ରସ କଥା କର ଏ ଶ୍ରବଣ। ନନୀଲ, ଆଗୋ ପିତୃ ସତ୍ୟ ପାଳି ଦେଖ, ଗଲେ ସେ ବନକୁ। କର୍ମ ବଲେ ହରି ନେଲା ସେ ସୀତା ମାତାକୁ। ପିତୃ ସତ୍ୟ ପାଳି ରାମ ଗଲେ ସେ ବନକୁ। କର୍ମ ବଲେ ହରି ନେଲା ସେ ସୀତା ମାତାକୁ। ନନୀଲ, ତ ଯେତେବେଳେ ରାମଚନ୍ଦ୍ର 14 ବର୍ଷ ବନବାସକେ ଯାଇଛନ୍, ହଁ, ହଁ। ସେଇ ସମୟରେ ଲଙ୍କପତି ରାବଣ ସୀତା ମାତାଙ୍କୁ ଚୋରି କରି କରି ନେଇଯାଇଛି। ତ ସେଇ ସମୟରେ କାଣା ହେଲା? କାଣା ହେଲା? ଆଗୋ ଦଶ କନ୍ଧ ଛେଦି ରାମ ଲଙ୍କାକୁ ସେ ଗଲେ। ହଁ, ହଁ। ଆଗୋ ରାବଣକୁ ବଧି ଦେଖ ବୈକୁଣ୍ଠ ଗଲେ। ଦଶ କନ୍ଧ ଛେଦି ରାମ ଲଙ୍କାକୁ ସେ ଗଲେ। ରାବଣକୁ ମାରି ପ୍ରଭୁ ବୈକୁଣ୍ଠ ଗଲେ। ହଁ, ହଁ। ଯେତେବେଳେ ପ୍ରଭୁ ରାବଣକେ ମାରିକରି ବୈକୁଣ୍ଠକେ ଯାଇଛନ୍। ଯାଇଛନ୍। ତ ସେଇ ସମୟରେ ସ୍ୱର୍ଗର ଦେବତା ମାନେ ରାମଚନ୍ଦ୍ରକୁ କେତେ ଗାଲି ଗଲଜ କଲେ। କଲେ ଗୋ। ପ୍ରଭୁ, ତମର ପାଇଁ ଆମର ବୈକୁଣ୍ଠ ଧାମରେ ଜାଗା ନେଇ। ହଁ, ହଁ। କାଏଁ ହେଲା ଯେ ଜାଗା ନେଇ ନ? କାଏଁ ହେଲା ଯେ? ତମେ ତ ରାବଣକେ ବଧ କରିଛ, ରାବଣ ହଉଛେ ବ୍ରାହ୍ମଣ ପୁତ୍ର। ହଁ, ହଁ। ତମକୁ ବ୍ରହ୍ମ ହତ୍ୟା ଦୋଷ ଲାଗିଛି। ହୟ ଗୋ। ତମର ପାଇଁ ଇ ବୈକୁଣ୍ଠରେ ଜାଗା ନେଇ ନ। ତ ପ୍ରଭୁ ରାମଚନ୍ଦ୍ର କ୍ରୋଧରେ ଜର ଜର ହେଇଗଲେ। ହଁ, ହଁ। ବୋଇଲେ ରାମଚନ୍ଦ୍ରକେ ହିଁ ବ୍ରହ୍ମ ହତ୍ୟା ଦୋଷଟା ଲାଗିଥିଲା। ହୟ ଗୋ। ତ ସେଇ ସମୟରେ ଯେତେବେଳେ ରାମଚନ୍ଦ୍ର କ୍ରୋଧ ହେଇଗଲେ, ତାଙ୍କର ଦେହରେ ଯେତେ ବି ପାଣିଆ ଅଂଶଟା ଥିଲା, ସବୁ ଝରି ପଡ଼ିଲା। ବୋଇଲେ ରାମଚନ୍ଦ୍ରଙ୍କର ଦେହରୁ ଯେତେବେଳେ ପାଣିଆ ଅଂଶଟା ବାହାରି ଯାଇଛି, ହଁ। ଆଗୋ ରାମଚନ୍ଦ୍ର ଝାଲରୁ ଯେ ରାକ୍ଷସ ଜନମ। ହଏ, ହଏ। ବ୍ରହ୍ମ ରାକ୍ଷସ ବୋଲିଣ ଅଟେ ତାର ନାମ। ରାମଙ୍କର ଦେଖ ରାକ୍ଷସ ଜନମ। ଆଗୋ ବ୍ରହ୍ମ ରାକ୍ଷସ ବୋଲିଣ ଅଟେ ତାର ନାମ। ନନୀଲ। ତ ରାମଚନ୍ଦ୍ରଙ୍କର ଅରସରୁ ଜଣେ ରାକ୍ଷସୀ ଜନ୍ମ ହେଇଥିଲା। ହଏ ଗୋ। ବ୍ରହ୍ମ ରାକ୍ଷସ। ହଁ, ହଁ। ତ ରାକ୍ଷସ ଯେତେବେଳେ ଜନ୍ମ ହେଇଛେ, ରାମଚନ୍ଦ୍ରଙ୍କୁ ଆଦେଶ ମାଗିଲା। ହଏ। ତ ମତେ ଯେତେବେଳେ ଜନ୍ମ କରିଛ ପ୍ରଭୁ, ମୋର ଜନ୍ମ ହେବାର ଉଦ୍ଦେଶ୍ୟଟା କାଣା? କାଣା? ତ ଯେନ୍ ଦେବତା ମାନେ ମତେ ଆଜି, ତାଙ୍କର ପାଇଁ କେତେ କଷ୍ଟ କରିକି ମୁଇଁ ତ୍ରେତୟା ଯୁଗରେ ରାମଚନ୍ଦ୍ର ହେଲି। ହଁ। ରାକ୍ଷସକୁ ମାରିକରି ଯେତେବେଳେ ମୁଇଁ ବୈକୁଣ୍ଠକେ ଆସିଛେ, ହଏ ଗୋ। ଇ ଦେବତା ମାନେ ମୋର ଉପରେ, ମତେ ବ୍ରହ୍ମ ହତ୍ୟା ଦୋଷ ଲାଗିଛି ବୋଲି ମତେ ବୈକୁଣ୍ଠରେ ସ୍ଥାନ ଦେବା ପାଇଁ ମନା କରିଛି। ହଁ, ହଁ। ସର୍ବପ୍ରଥମେ ଦେବତା ମାନକେ ତୁ ଆଗ ଖାଆ। ତ ଯେତେବେଳେ ରାମଚନ୍ଦ୍ରଙ୍କର କଥା ମାନିକରି ସେଇ ବ୍ରହ୍ମ ରାକ୍ଷସ ଦେବତା ମାନକେ ଗୋଡ଼େ ଗୋଡ଼େ ବସୁଛି। ହଏ, ହଏ। ତ ଦେବତା ମାନେ କିଏନେ ମୟୂର ହେଇଯାଇଛି, ହଁ। କିଏନେ ପକ୍ଷୀ ହେଇଯାଇଛେ, କେନେ ବକ୍ ହେଇଯାଇଛେ, ସମସ୍ତେ ପକ୍ଷୀ ଅବତାର ଧାରଣ କରି କରି କୁଦି କୁଦି ବୁଲୁଛନ୍। ହଁ, ହଁ। ମହାଦେବଙ୍କର ପାସକେ ଯାଇକି ଶରଣାଗତ ହେଲେ ସବୁ ଦେବତା ମାନେ। ହଏ ଗୋ। ତ ସେଇ ସମୟରେ ପ୍ରଭୁ ରାମଚନ୍ଦ୍ରଙ୍କୁ ବ୍ରହ୍ମ ରାକ୍ଷସ କହିଲା କାଣା? ଯେ ଯେନ୍ ଦେବତା ମାନଙ୍କୁ ଖା ବୋଲି କରି କହିଲା ପ୍ରଭୁ, ହଁ। ସେମାନେ ତ ମହାଦେବଙ୍କର ପାସକେ ପଲେଇ ଗଲେ। ହଏ ଗୋ। ମୁଇଁ ତାଙ୍କୁ କାଣା ମହାଦେବଙ୍କର ପାସକୁ ଖାଇ ପାରବି? ନାଇଁ। ତ ମତେ ଯେନ୍ତା କରି ମୋର ଉଦର ମତେ ଶାନ୍ତି କରବାର ଅଛି। ହଁ, ହଁ। ତ ସେଇ ସମୟରେ ରାମଚନ୍ଦ୍ର ଆଶୀର୍ବାଦ କଲେ। ହଁ। ଦ୍ୱାପର ଯୁଗରେ ତୁଇ କଂସ ରୂପରେ ତୁଇ ଜନ୍ମ ହେବୁ। ହଏ ଗୋ। ଆଉ ଯେନ୍ ଦେବତା ମାନେ ମତେ କଷ୍ଟ ଦେଇଛନ୍, ହଁ। ତ ସେଇ ସମୟରେ ସେଇ ଦେବତା ମାନକେ ତୁ କଷ୍ଟ ଦେବୁ। ତାପରେ ମୁଇଁ କୃଷ୍ଣ ରୂପରେ ଯେତେବେଲେ ଜନ୍ମ ହେବି, ହଁ, ହଁ। ମତେ ଦେଖିକରି ତୋର ମୃତ୍ୟୁ ହେଲେ ହେଇଯିବା, ତାପରେ ଯାଇକରି ତୁଇ ବୈକୁଣ୍ଠରେ ସ୍ଥାନ ପାଇବୁ, ତୋ ଆତ୍ମାଟା ଶାନ୍ତି ହେବା। ତ ଭଗବାନ ଶ୍ରୀକୃଷ୍ଣ ମଥୁରାକେ ଛାଡ଼ି କରି ଗୋପପୁରରେ କାହିଁ ରହିଥିଲେ? ବ୍ରହ୍ମ ରାକ୍ଷସକେ କଥା ଦେଇଥିଲେ ରାମଚନ୍ଦ୍ର ଯେ ମତେ ଦେଖଲା ମାତ୍ରକେ ତୋର ମୃତ୍ୟୁ ହେଇଯିବା। ଯଦି ଗୋପପୁରରେ ଭଗବାନ ଶ୍ରୀକୃଷ୍ଣ ରହିଥିତେ ବେଲେ କଂସ ଦେଖଲା ମାତ୍ରକେ କଂସର ମୃତ୍ୟୁ ହେଇଯାଇଥିତା। ତେଣୁ କରି କରି ସେଇ ବ୍ରହ୍ମ ରାକ୍ଷସ କଂସ ରୂପରେ ଜନ୍ମ ହେଲା ବୋଲିକରି ପ୍ରଭୁ ଗୋଳକ ବିହାରୀ ବିଷ୍ଣୁ କୃଷ୍ଣଚନ୍ଦ୍ର ମଥୁରା ଛାଡ଼ି କରି ଗୋପପୁରରେ ବାସ କରିଥିଲେ। ବୋଲେ ରାମଚନ୍ଦ୍ରକେ ହିଁ ବ୍ରହ୍ମ ଦୋଷଟା ଲାଗିଥିଲା। ଏହିପରି ଜାଣ ଆଜ୍ଞା ପୁରାଣ ବିଧାନ, ଭୁଲ ଥିଲେ କ୍ଷମା କର ହେ ସଭାର ଜନ। ଏହିପରି ଜାଣ ଆଜ୍ଞା ପୁରାଣ ବିଧାନ, ଭୁଲ ଥିଲେ କ୍ଷମା କର ହେ ସଭାର ଜନ। ହଏ ଗୋ। ତ କାଇଁ ହେଲା ବୋଲଥିଲ ବନି? ଏ ବାବୁ, କଥାଟେ ପଚରାମି ବୋଲଛେ ତମକେ। ମତେ? ହଁ, ହଁ। ହଏ ଗୋ। ଏତେ ଲୋକ ପଚରାଲେ ଲଣନି ଗଲା, ତୁଇ ଫେର ପଚରାବୁ। ହଁ। କାଣା ପଚରାମି ଜାନଛ? ଏ ବହ। ଶୁଣ, କହିଦେବ ବେଲେ ପଚରାମି। ହଁ, କହ। ଏ ବହୁ ଗୋ ମର। ଇ ତୋର ବହୁ ମଲେ ତୋର ଦାଦା ଲଗେ ତୁଇ ଥିବୁ। ମର ବୋଲୁଛେ କେଁ? ବେଲେ ଅତି ନିଜର ଲୋକେ ମର ବୋଲସନ୍, ଯେନ୍ତା ମୋର୍ ଜିନିଷ୍, ମୋର୍ ସାମାନ ବୋଲସନ୍ ହେନ୍ତା। ବେଲେ ମତେ? ହଁ। ତୁମେ ପଚରାବ? ହଏ ଗୋ। କାଣା ପଚରାବ? ଏ ବହୁ ଗୋ ମର। ହଁ। ହଏ ଗୋ ବହୁ ଗୋ ମର। ମତେ କହିଦେବ, କହିଦେବ ଗୋ ନାରୀ କେତେ ପ୍ରକାର? ହଏ ଗୋ ବହୁ ଗୋ ମର। ଏ ବହୁ ଗୋ ମର। ହଁ। ମତେ କହିଦେବ, କହିଦେବ ଗୋ ନାରୀ କେତେ ପ୍ରକାର? ସତେ ନା? କେଉଁ ନାରୀ କେଉଁ ଗୁଣ, ହଁ, ହଁ। ରହିଥାନ୍ତି ଯଶମାନ? କେଉଁ ନାରୀ କେଉଁ ଗୁଣ ଗୋ ରହିଥାନ୍ତି ଯଶମାନ? ହଁ। କହିଦେଲେ ଗୋ ମାମୁଁ ନେଇ ଛାଡ଼ବେ ଘରକେ ଆମର। ଏ ଲବଙ୍ଗଲତା, ହରେ ଲବଙ୍ଗଲତା, ତତେ ଖିଲାମି ଗୁପଚୁପ ସାଙ୍ଗେ ତେତେଲ ଖଟା। ସତେ ଗୋ। ହରେ ଲବଙ୍ଗଲତା, ଏ ଲବଙ୍ଗଲତା, ତତେ ଖିଲାମି ଗୁପଚୁପ ସାଙ୍ଗେ ତେତେଲ ଖଟା। ବଇଲେ ଏ ବହୁ, ଇ ସଂସାର କେତେ ପ୍ରକାର ନାରୀ ଅଛନ୍? ନାରୀ? ନାରୀ ନାଇଁ ଗୋ। ନାରୀ ବେଲେ ଝିଅ ପିଲାମାନେ କେତେ ପ୍ରକାର ଅଛନ୍? ନାରୀ ଜାତି କେତେ ପ୍ରକାର? ହଁ, ହଁ। ଆଚ୍ଛା, ଆଚ୍ଛା। ଆର୍ କେନ୍ ନାରୀ କେନ୍ତା ଗୁଣ ଚରଣ ବେଲେ ତାକର କାମ କରବାର କେନ୍ତା ଅଛି, ସେ କଥା ଟିକେ କହ ତ। ରାଇଟ୍ କଥା। ବଏଲେ କେନେ ମୋଟି ଅଛେ, ହଁ। କେନେ ପାତଲି ଅଛେ, କେନେ ଗରି ଅଛେ। ଏ କଥା ନାଇଁ କହବାର। ବୋଇଲେ ନାରୀମାନେ କେତେ ପ୍ରକାର, ଆଉ କେନ୍ ନାରୀର କେନ୍ତା ଗୁଣ ଚଲନ ଥିସି, ସେ କଥା, ନାରୀ ଶିକ୍ଷା କଥା ପଚରୁଛନ୍। ଶୁନବ ଲୋ ବନି, ସତେ ଶୁନବ କାଏଁ? ହି ଶୁଣ ସୁଜନେ ଦେଇ ମନ, ହେ ଶୁଣ ସୁଜନେ ମୋର ଦେଇ ମନ ପୁରାଣ ହୋ, ଖୋଲି କହିବି ମୁଇଁ ପୁରାଣର ବିଧାନ ହୋ, ଶୁଣ ସୁଜନେ ଦେଇ ମନ। ନାରୀରା, ତ ସଂସାରେ ନାରୀ ଜାତି କେତେ ପ୍ରକାର ଜାଣିଛ? କେତେ ପ୍ରକାର? ଆଗ ହସ୍ତିନୀ ପଦ୍ମିନୀ ଶଙ୍ଖିନୀ ଯେ ଚିତ୍ରିଣୀ। ହେ! ଆର୍ ଚାରି ଜାତି ନାରୀ ଛନ୍ତି ଶୁଣ ସୁଜ୍ଞାନୀ। ଏ ମା ହସ୍ତିନୀ ପଦ୍ମିନୀ ଶଙ୍ଖିନୀ ଯେ ଚିତ୍ରିଣୀ। ଆର୍ ଚାରି ଜାତି ନାରୀ ଛନ୍ତି ଶୁଣ ସୁଜ୍ଞାନୀ। ଆରୁ ଏଥୁନ୍ ଆଉ ସେ ମଧ୍ୟରୁ ମୁଇଁ ପଦ୍ମିନୀ ଶୁଣ ଶୁଣ ଦେଇ ମନ। ଆର୍ ସେ ମଧ୍ୟରୁ ମୁଇଁ ପଦ୍ମିନୀ ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନେ ମୋର ଦେଇ ମନ ପୁରାଣ ହୋ, ଖୋଲି କହିବି ମୁଇଁ ପୁରାଣର। ନାନୀଲା, ତ ସଂସାରେ ନାରୀ ଜାତି ହଉଛନ୍ ଚାରି ପ୍ରକାର। ଚାରି ପ୍ରକାର। ସିରିଫ ଚାରି ପ୍ରକାର। ଆଉ ତମେ ସେ କେତେ ପ୍ରକାର ଭାବୁଥିଲ? ମୁଇଁ 20-25 ପ୍ରକାର ଥିବେ। ହେଟା ତ ଫୁଲା ଲିଆ ହେ। ପଦ୍ମିନୀ, ହଁ। ଶଙ୍ଖିଣୀ, ହଁ। ଚିତ୍ରିଣୀ, ହଁ। ଏବଂ ହସ୍ତିନୀ। ହେନ୍ତା। ଏନ୍ତା କରି ନାରୀ ଜାତି ହଉଛନ୍ ଚାରି ପ୍ରକାର। ହଁ। ହେଲେ ଏ ବହୁ। ଆଉ ସେ ମଧ୍ୟରୁ ମୁଇଁ ହଉଛେ ପଦ୍ମିନୀ ନାରୀ। ହେଲେ ଆମେ କେନ୍ତା କରି ଜାନମା ଯେ କେନ୍ଟା ହସ୍ତିନୀ, କେନ୍ଟା ପଦ୍ମିନୀ, କେନ୍ଟା ଶଙ୍ଖିଣୀ, କେନ୍ଟା ଚିତ୍ରିଣୀ ବୋଲି? କେନ୍ଟା ମିତ୍ରିଣୀ? ଛି ଗୋ, ଚାରି ପ୍ରକାର ତ ହେଲେ ତମେ କାଇଁ ବଢ଼ି କରି କହୁଛ? ହଏ, ଲେଖା ହେଇଥିବା। କଥା ମାନେ କେନ୍ତା ଶିଖିଛ? ଆମେ କେନ୍ତା କରି ଜାଣି ପାରମା ଯେ କେନ୍ଟା କେନ୍ ନାରୀ ବୋଲି? ହଁ, ହଁ। ଶୁନବା ତାହେଲେ। ହଏ ଗୋ। ଆଗୋ ପଦ୍ମିନୀ ପଦ୍ମଗନ୍ଧା କ୍ଷୀର ଚିତ୍ରିଣୀ। ହଏ, ହଏ। ଆର୍ ହସ୍ତିନୀ ମଦଗନ୍ଧା ଶୁଣ ସୁଜ୍ଞାନୀ। ଏ ମା ପଦ୍ମିନୀ ପଦ୍ମଗନ୍ଧା କ୍ଷୀର ଚିତ୍ରିଣୀ। ଆର୍ ହସ୍ତିନୀ ମଦଗନ୍ଧା ଶୁଣ ସୁଜ୍ଞାନୀ। ଆର୍ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଆର୍ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନେ ମୋର ଦେଇ ମନ ପୁରାଣ ହୋ, ଖୋଲି କହିବି ପୁରାଣର। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ଚିତ୍ରିଣୀ। ହସ୍ତିନୀ ମଦଗନ୍ଧାଶ୍ଚ, ହଁ, ହଁ। ମୀନଗନ୍ଧାଶ୍ଚ ଶଙ୍ଖିଣୀ। ଶଙ୍ଖିଣୀ। ପଦ୍ମିନୀ ନାରୀକେ ଆମେ ସଭାରେ କେନ୍ତା କରି ଜାଣି ପାରମା? କେନ୍ତା କରି କହ? ପଦ୍ମିନୀ ନାରୀ ଯଦି ସଭା ମଧ୍ୟରେ ଚାଲି ଚାଲି ଯାଉଥିବା, ହଁ, ହଁ। ତାର ଦେହରୁ ପଦ୍ମ ଫୁଲ, ପଦ୍ମ ଫୁଲ ପରି ବାସ୍ନା ଆସୁଥିବା, ସେ ଲକ୍ଷଣକେ ଦେଖିକରି ଜାଣମା ଯେ ଏଇଟା ପଦ୍ମିନୀ ନାରୀ ବୋଲି। ହଁ, ହଁ। ଓଏ ଗୋ। ହଁ। ଆଜକାଲ ଲୋକ ପରଫ୍ୟୁମ ବି ମାରି ଦଉଛନ୍ତି, ହେଟା। ପରଫ୍ୟୁମର କଥା ଇନେ ନାଇଁ ଆସେ। ଯାହାର ଦେହରୁ ପଦ୍ମ ଫୁଲ ପରି ହିଁ ବାସ୍ନା ଆସୁଥିବା। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ହଏ ଗୋ। ଚିତ୍ରିଣୀ ନାରୀ ଦେହରୁ ସବୁବେଳେ କ୍ଷୀର, କ୍ଷୀର, କ୍ଷୀର ବାସ୍ନା ଆସୁଥିବା। କ୍ଷୀର, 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 କ୍ଷୀର ପରି ବାସ୍ନା ଆସିବ। ଅମୁଲ, ଅମୁଲ ନାଇଁ ଗନ୍ଧେ। ଅମୁଲ ତ କଲି ଯୁଗରେ ବନିଛେ। କ୍ଷୀରଟା ସତ୍ୟ ଯୁଗରୁ ଜନ୍ମ ହେଇଛେ। ଆମର ବାଟେ ଏବେ ଅମୁଲ ଚଲୁଛେ ନା କି ନାଇଁ? ତମେ ବି ଅମୁଲ ଖାଇକରି ବଢ଼ିଥିବ। ହଁ, ଇଟା। ହେଥିଲାଗି ତ ହାତ ଗୋଡ଼ ମାନେ ଇହା ଇହା ହେଲା। ବଡି ହେଇଛେ, ଅମୁଲ ଖିଆ ବଡି ଗୋ। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ଚିତ୍ରିଣୀ। ହସ୍ତିନୀ ମଦଗନ୍ଧାଶ୍ଚ। ଆଚ୍ଛା। ମଦ ପିଇସ ଗୋ ତମେ? ନାଇଁ, ଛୋଡ଼ି ଦେଲି। ପିଇବ ମଦ, ମଦ। ଛୋଡ଼ି ଦେଲି। ମଦ ଯେନ୍ତା ବାସ୍ନା ନାଇଁ ହେସି? ହଏ ଗୋ। ହସ୍ତିନୀ ନାରୀ ଦେହରୁ ଠିକ୍ ସେନ୍ତା ମଦ ମଦ ବାସ୍ନା ଆସେ। ପୁରା ସେ କେନ୍ କେନ୍ ବାରିକେ। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ହଁ, ହଁ। ହସ୍ତିନୀ ମଦଗନ୍ଧାଶ୍ଚ, ହଏ। ମୀନଗନ୍ଧାଶ୍ଚ ଶଙ୍ଖିଣୀ। ଶଙ୍ଖିଣୀ। ଶଙ୍ଖିଣୀ ନାରୀ ଦେହରୁ ସବୁବେଲେ ମୀନ ବୋଲନ୍ତେ ମାଛ। ମାଛ। ବିଷର ଯେନ୍ତା ନାଇଁ ମାରସି, ହଁ। ଶଙ୍ଖିଣୀ ନାରୀ ଦେହରୁ ସବୁବେଲେ ମାଛ ମାଛ ବାସ୍ନା ଆସେ। ଆସବା ଗୋ। ଆମର ବାବୁ ଲୋକେ ମାର ଖୁଆବା ବୁଦ୍ଧି କରୁଛନ୍। ତମେ ପଚରାଲା ପରେ ମୁଇଁ କହିଲି ଗୋ। ଇଟା କେନ୍ ନାରୀ କେନ୍ତା ଗନ୍ଧୁଛେ ବୋଲି କେତେ କେନ୍ତି ସୁଙ୍ଗେ ସୁଙ୍ଗେ ବୁଲୁଛେ। ଛାଡ଼, ଇଟା ସୁଙ୍ଗେ ଦେଲୁ। ଆର୍ ଗୁଟେ କେନ୍ତା ଗନ୍ଧୁଛେ ବୋଲି। ହେଇ! ବଡ଼ ବର୍ଷା ରେ ଗାଡ଼। ତମେ କହବାକେ କାଣା ଚାହୁଁଛ ଆମକୁ? ସୁଙ୍ଗାତେ ସୁଙ୍ଗାତେ କେତେବେଲେ ରଟ୍ କରି ପିଟି। ହଁ, ନାଇଁ ପିଟବେ କେ? ଏନ୍ତେ ଦୁରିଆ ନୁ କିଛି ସିଗନାଲ ଫିଗନାଲ ଅଛେ କି ନି, କେନ୍ତା କେନ୍ ନାରୀ ଜାନି ହେବା? ବଇଲେ ଆମେ ଦୂରନୁ କେନ୍ତା କରି ଜାନମା ଯେ କେନ୍ଟା ହସ୍ତିନୀ, ପଦ୍ମିନୀ, ଶଙ୍ଖିଣୀ, ଚିତ୍ରିଣୀ ବୋଲି? ଆମେ କେନ୍ତା କରି ଦୂରରୁ ଦେଖିକରି ଜାନମା? ହଁ, ହଁ। ଶୁନବ? ହଏ ଗୋ। ଆଗୋ ପଦ୍ମିନୀ ପାଦଶବାଶ୍ଚ କେଶ ଚିତ୍ରିଣୀ। ହଏ, ହଏ। ଆର୍ ହସ୍ତିନୀ ଊରୁଶବାଶ୍ଚ ଷୋଡ଼ଶ ଜାନୀ। ଏ ମା, ପଦ୍ମିନୀ ପାଦଶବାଶ୍ଚ କେଶ ଚିତ୍ରିଣୀ। ଆର୍ ହସ୍ତିନୀ ଊରୁଶବାଶ୍ଚ ଷୋଡ଼ଶ ଜାନୀ। ଆଗୋ ଶଙ୍ଖିଣୀର ମୁଖ ସତେ ଦିଶୁଥାଏ ଶୋଭାମନ। ଆର୍ ଶଙ୍ଖିଣୀର ମୁଖ ସତେ ଦିଶୁଥାଏ ଶୋଭାମନ। ସୁଜନ ହୋ, ଶୁଣ ସୁଜନ ମୋର ଦେଇ ମନ। ପୁରାଣ ହୋ, ଖୋଲି କହିବି ମୁଇଁ ପୁରାଣର। ନାନୀଲା, ହଁ। ପଦ୍ମିନୀ ପାଦଶବାଶ୍ଚ। ବୋଇଲେ ତମେ କେନ୍ତା କରି ଦୁରିଆରୁ ଦେଖିକରି ଜାନମା ବଇଲ ତ? ପଦ୍ମିନୀ ନାରୀର ତାର ପାଦ ଦୁଇଟା ପଦ୍ମ ଫୁଲ ପରି ସୁନ୍ଦର। ହଁ, ହଁ। ଦିଶୁଥିବା। ସେ ଲକ୍ଷଣକେ ଦେଖିକରି ଜାନମା ଯେ ଇଟା ପଦ୍ମିନୀ ନାରୀ ବୋଲି। ହଏ ଗୋ। ପଦ୍ମ ଫୁଲ ବୋଇଲେ ସେ ଫେଲେରିଆ ବେମାର ହେଲା ପରେ ଇଆଡ଼େ ଇଆଡ଼େ। ତମେ ପଦ୍ମ ଫୁଲ ଇହାଦେ ତକ୍ ନାଇଁ ଦେଖବାର ତାହେଲେ। ଏ ମା, ମୁଇଁ ତ ଫୁଲ ଭିତରେ ମଳି ଫୁଲ ଗୋଟେ ନେଇ ଦେଖବାର। ଆଉ କେନ୍ତା ସେ? ପଦ୍ମ ଫୁଲ ପରି ସୁନ୍ଦର ପଦ୍ମିନୀ ନାରୀର ତାର ପାଦଟା। ହଁ, ହଁ। ପଦ୍ମିନୀ ପାଦଶବାଶ୍ଚ କେଶଶବାଶ୍ଚ ଚିତ୍ରିଣୀ। ଚିତ୍ରିଣୀ। ବୋଇଲେ ଏନ୍ତି ପୁଲିସ କେସ୍ ହେବାର କଥା। କେଶ ବୋଇଲେ ଆମର ଇ ବାଲକେ କେଶ କହେସନ୍ ସାହିତ୍ୟିକ ଭାଷାରେ। ହଁ। କେଶ ବୋଇଲେ ଇ ବାଲଟା ଯଦି ଘନ କେଶ ପରି କଳା ହେଇଥିବା, ହଏ, ହଏ। କୁଞ୍ଚକୁଞ୍ଚିଆ ହେଇକି ସୁନ୍ଦର ଦିଶୁଥିବା, ହଁ। ସେ ନାଇଁ, ନାଇଁ, ଯେତେ ଥାଉ କି ନାଇଁ ଥାଉ, କୁଞ୍ଚକୁଞ୍ଚିଆ ହେଇକରି ଘନ କେଶ ପରି କଳା ଦିଶୁଥିବା, ହଁ, ହଁ। ସେ ଲକ୍ଷଣକେ ଦେଖିକରି ଜାନମା ଯେ ଇଟା ଚିତ୍ରିଣୀ ନାରୀ ବୋଲି କରି। ହଏ ଗୋ। ପଦ୍ମିନୀ ପାଦଶବାଶ୍ଚ କେଶଶବାଶ୍ଚ ଚିତ୍ରିଣୀ, ଚିତ୍ରିଣୀ। ହସ୍ତିନୀ ଊରୁଶବାଶ୍ଚ। ହଁ। ଉରୁ ବେଲେ ବୁଝି ପାରୁଛ? ଏ, ଉରୁ ବେଲେ ସେ ଖାଏସୁଁ ଯେ କୁରକୁରି। ଏ। ତା ନୁହେଁ ସେ। ଉରୁ ବେଲେ ଆମର ଇ ଟୁକେଲ ଲୋକର ଇ ଜାନୁ ଜଙ୍ଘକେ ଉରୁ କୁହାଯାଏସି। ଇ ଜାନୁ ଜଙ୍ଘ ଉନ୍ନତ ଧରଣର ଦିଶୁଥିବା, ହଏ। ସେ ଲକ୍ଷଣକେ ଦେଖିକରି ଜାନମା ଯେ ଇଟା ହସ୍ତିନୀ। କେତେଟା ଚିଠି ପଢ଼ମି ତୁମେ ନିଜେ କହ। ପଦ୍ମିନୀ ପାଦଶବାଶ୍ଚ କେଶଶବାଶ୍ଚ ଚିତ୍ରିଣୀ। ହଁ, ହଁ। ହସ୍ତିନୀ ଊରୁଶବାଶ୍ଚ, ହଏ। ମୁଖଶବାଶ୍ଚ ଶଙ୍ଖିଣୀ। ଶଙ୍ଖିଣୀ। ଶଙ୍ଖିଣୀ ନାରୀର ମୁଖମଣ୍ଡଳଟା ଅତି ସୌନ୍ଦର୍ଯ୍ୟ ଦିଶୁଥାଏ। ଇଟା ହଉଛେ ଚାରି ଜାତିର ଲକ୍ଷଣ। ହଁ, ହଁ। ବୋଇଲେ ବିନା ଅପରେସନ ନେ ଗ୍ୟାରେଣ୍ଟି ଚିକିତ୍ସା।